ສະບາຍດີທຸກຄົນ, ມື້ນີ້ກໍຢູ່ກັບ GX2 ເນາະ. ນີ້ກໍຊິເປັນຄລິບທີສີ່ ຄລິບທີສີ່ເນາະ. ທຸກຄົນອາດຈະເຄີຍເຫັນເຮືອນຫຼັງນີ້ໄປແລ້ວເນາະ, ແຕ່ຊິພາທຸກຄົນໄປເບິ່ງເຮືອນຫຼັງເກົ່າ ຕອນທີ່ຍັງນ້ອຍໆຫັ້ນແຫຼະ, ຕອນເຮັດເພງໃສ່ໃຈໄດ້ແຕ່ມອງເນາະ. ແຕ່ຊິພາທຸກຄົນໄປເບິ່ງມື້ນີ້ ເພາະວ່າເຮົາຊິອອກໄປກິນຕຳໝາກຕ້ອງເນາະ ກັບເອື້ອຍຢູ່ພຸ້ນ ແລ້ວກໍປ້າເນາະ. ດຽວໄປເບິ່ງກັນວ່າມັນຊິເປັນຈັ່ງໃດທຸກຄົນ. ກ່ອນຊິໄປເນາະ ເຮົາກໍຊິມາເບິ່ງບັນຍາກາດລອບເຮືອນກ່ອນເນາະ. ແດດຈັງປາງ. ນີ້ຂ້ອຍໃຊ້ຂາຕັ້ງກ້ອງເດ້ນີ້ ມັນຍັງສັ່ນໆເນາະ ມັນຈຶ່ງເຫັນມຸມໄກໆ. ນີ້ແດດ. ໂອ້ ລົດປ່ຽນລໍ້ ຢາງຮົ່ວເນາະ. ໂອ້ ໂຄດແດດເລີຍທຸກຄົນ. ແຕ່ວ່າສົດໃສສົດຊື່ນເນາະ. ໂອ້ ມັກເວີຍ ມັກບັນຍາກາດແບບນີ້ແຮງ. ສຽງນົກສຽງກາ. ດຽວເບິ່ງ. ໂອ້ ຂາຕັ້ງກ້ອງກໍສັ່ນໆແລ້ວເນາະ ຂໍອະໄພເນາະ. ໂອເຄ ດຽວເຮົາກໍອອກໄປແລ້ວເນາະ. ຊີເຈມກໍຍັງຄືເກົ່າເນາະ ລອງໄຟຄືເກົ່າ. ອັນນີ້ບໍ່ໄດ້ເຮັດກິນເດ້ທຸກຄົນ. ອັນນີ້ບໍ່ແມ່ນເຮັດກິນເດ້ ເຮັດມືເດ້ທຸກຄົນ. ສູດນ້ຳຕານເນາະ ເບິ່ງຄວາມແຮງຂອງນ້ຳຕານທີ່ປະສົມກັບມື. ໂອ້ ແຮງອະ. ຂີ້ເຈຍຫຼາຍເພື່ອວະ ດຽວວະ ໂອ້ ເສຍດາຍ. ແຕ່ກ່ອນ GX2 ຊິໄປ ຕ້ອງມາເກັບເຮືອນກ່ອນເນາະ ເພາະວ່າຮົກແຮງ. ດຽວເຮົາເກັບເຮືອນກ່ອນ ພໍໃຫ້ຄລິບມັນຍາວຂຶ້ນ. ນີ້ຮຽບຮ້ອຍເນາະ ແຕ່ກໍຍັງເບິ່ງຮົກຢູ່ເນາະ ແຕ່ກໍພວກກະຕຸກນີ້ເອົາໄປໝົດແລ້ວ. ບໍ່ຕ້ອງສົງໄສເນາະ ເປັນຫຍັງຄືມີຂີ້ເຫຍື້ອ ເພາະວ່າມື້ຄືນນີ້ກິນເບຍ. ໂອເຄ ດຽວຖ້າເຮົາໄປເຮືອນນອກເລີຍເນາະ ບາດດຽວ. ເຮົາຊິຂີ່ຄັນນີ້ໄປທຸກຄົນ. ໄຟຟ້າ. ດຽວເຮົາເບິ່ງແບັດກ່ອນ. ຟຽວເດ້ທຸກຄົນເດີ. ບໍ່ແມ່ນວ່າຕ້ອງສຽບກະແຈເດ້ ຕ້ອງສະແກນ. ນະ ດີແລ້ວວະ. ໂອເຄ ໄດ້ຢູ່. ອຸ້ຍ ບັງ. ນັ້ນແຫຼະ ຕ້ອງສະແກນ. ໂອ້ ໂອເຄ ດຽວເຮົາເຈີກັນຢູ່ເຮືອນເນາະ. ນີ້ເນາະ ຕອນນີ້ເຮົາກໍມາແວະກິນເຂົ້າກ່ອນໄປເຮືອນ ເພາະວ່າມັນຕ້ອງຮອງທ້ອງເນາະ. ຕື່ນມາ ມາກິນເຂົ້າເລີຍ ຊິໄປກິນຕຳສົ້ມບໍ່ໄດ້ ເຈັບທ້ອງເລີຍ. ຂ້ອຍກໍສັ່ງເປັນກະເພົາໝູກອບເນາະ. ສະບາຍດີເຕ້. ອຸ້ຍ ໄດ້ ໄດ້. ເຫັນເລັກໆນ້ອຍໆທຸກຄົນ. ດຽວຊິຖ່າຍຕອນກັບເຂົ້າມາໃຫ້ເບິ່ງວ່າມັນເປັນຕາແຊບປານໃດເນາະ. ນີ້ມາແລ້ວທຸກຄົນ ກະເພົາໝູກອບ. ມາຊິມລົດຊາດກັນ. ເຈັບທ້ອງ. ກຄົນ ຮອດເປັນທີ່ຮຽບຮ້ອຍເນາະ. ມີວຽກນັ້ນ ບໍ່ມີວຽກ ວຽກລະມີໂມງ ອັນນັ້ນນະ ເຮົາລະບໍ່ມີໂມງເລີຍ. ຮອດແລ້ວເນາະ ນີ້ເຮືອນ ກິນເຂົ້າເຂົາຍັງໂທຫາ ບອກໃຫ້ໄປ ກໍໄດ້ໄປ ຂຶ້ນລົດໄປຕໍ່. ນີ້ ອັນນີ້ຄືເຮືອນຕອນທ້າຍ ໃສ່ຈະໄດ້ແຕ່ມອງເນາະທຸກຄົນ ເຮືອນເກົ່າ. ອັນນັ້ນກໍແມ່ນນະ ແຕ່ວ່າຂາຍແລ້ວເນາະ ຂາຍແລ້ວ. ໂຕນ້ອຍໆນີ້ໝາຂອງກະແລ່ ລູກດຳ. ບັນຍາກາດ ເກືອບຕາຍນະ ເນຍ ພວກເທີອະ. ນີ້ກໍໝາຢູ່ເຮືອນເນາະ ໝາຢູ່ເຮືອນຕອນ ໝາລູກສາວໂຄ. ໂອ້ ລູກສາວໂຄ ແຕ່ມັນຄືບໍ່ຄືສາວໂຄ. ຕົວເຕ້ຍຫັ້ນສາວໂຄຄື ໄມ່ຄືໄດ້ໄງຕົວນັ້ນນະ ຕົວນີ້ນີ້. ເອີ ນີ້ກໍໃຊ່ເນຍ ຄືຢູ່ ຄື ປ້ອນນົມມັນອະ ຄືຢູ່ ຄືຢູ່. ອັນນີ້ຄືໃຊ່ໂຄເລີຍອະ. ດື້ເນາະ ເອີ ຊິພາທຸກຄົນໄປເບິ່ງໝາກຕອງທີ່ເຮົາຊິຂຶ້ນໄປກິນເນາະ. ນີ້ໝາກຕອງກະທ້ອນ ຕັ້ງແຕ່ນ້ອຍພຸ້ນເນາະ ຕັ້ງແຕ່ຂ້ອຍຖ່າຍຢູ່ແກ້ງບາລະກັກພຸ້ນເນາະ. ນີ້ໝາກຕອງ ນີ້ຊິເປັນເຮືອນທີ່ ນີ້ເປັນອຸປະກອນຂອງອີ່ພໍ່ເຮັດວຽກເນາະ. ນີ້ບໍ່ໄດ້ລວຍເດີທຸກຄົນ ເປັນຂອງເຂົາເຈົ້າເບິດນີ້ເດ້. ຢ່າວ່າຂ້ອຍລວຍເດີ ບໍ່ແມ່ນເດີ. ໂອເຄ ດຽວເຮົາຊິລອງປີນຂຶ້ນໄປເບິ່ງກ່ອນ ວ່າຊິມີໂຕໃດໃຫຍ່ແດ່ ເປັນຕາກິນແດ່ເນາະ. ນີ້ເນາະ ຕໍ່ໄປເຮົາຊິໃຫ້ຜູ້ນີ້ຖືເນາະ ເປັນຕາກ້ອງເນາະ ຕາກ້ອງຮັບຈ້າງເນາະ ຕາກ້ອງແດ່ ບໍ່ແມ່ນຫຍັງເດ້ທຸກຄົນ. ຕອນແລກວ່າຊິຂຶ້ນເນາະທຸກຄົນເນາະ ບໍ່ໄຫວແລ້ວ. ຂຶ້ນບໍ່ໄດ້ເນາະ ເພາະວ່າມັນໃຫຍ່ແຮງ ແລ້ວກະບໍ່ມີບ່ອນຈັບ. ເຮົາເລີຍຊິເອົານີ້ແຫຍ່ເນາະ ແຫຍ່ກໍບໍ່ຮອດດອກຕິນີ້. ບໍ່ມີເວີຍ. ບໍ່ຊົງຊິໄດ້ກິນ. ໂອ້ ຮຽບຮ້ອຍ ຕົກຄືປູນ. ລ້າງ. ນີ້ເນາະ ເຮົາບໍ່ໄດ້ມີແຕ່ໝາກຕອງເນາະ ມີໝາກມ່ວງນຳ ມືແມ່ນ. ອັນນີ້ເປັນປ້າຂ້ອຍເອງເນາະ. ໝາກມ່ວງ ໝາກມ່ວງຫຍັງເກາະ ຂຽວສະເຫວີຍ ໝາກມ່ວງປາລັນເນາະ ກອບ ແປວ່າ ໂອ້ ລ້າງຈານ. ໂອເຄ ດຽວອັນນີ້ເກັບກ່ອນເນາະ. ໂອ້ ນີ້ເນາະ ປາ ສ່ຳຊິກິນເລີຍ. ອັນນີ້ມ່ວງຫຍັງນີ້? ມ່ວງແກ້ວ. ກິນເລີຍ. ອໍ ມະມ່ວງແກ້ວ ມັນຊິເປັນແບບປ້ອມໆເນາະ ປ້ອມໆໃຫຍ່ໆ ສັ້ນໆເນາະ. ເຫັນບໍ່ທາງລຸ່ມ ນີ້ ມັນຊິໃຫຍ່ໆແບບນີ້ທຸກຄົນ ກອບໆເນາະ. ຈັບເອົາເລີຍນີ້ ບໍ່ຕ້ອງແມ່ນເອົາ ຈັບເອົາເລີຍນີ້. ໂອ້ ບໍ່ຈຳເປັນຕ້ອງຊື້ເນາະ. ເອົາເລື່ອງຈັດ ນີ້ເຂົ້າມາສຸກນີ້ ເອົາມືຈັບເອົາເລີຍນີ້. ມາເດີທຸກຄົນ ໃຜຢາກກິນໝາກຕອງ ເຮືອນ GX2 ນີ້ເນາະ ໝູ່ບ້ານ ກໍໜ້າຈະໃຫຍ່ ຍັງມີທາງໃນອີກເນາະ ບໍ່ທັນໄດ້ຖ່າຍ ຂີ້ຄ້ານຍ່າງໄປ ມັນໄກ. ນີ້ແຫຼະບັນຍາກາດ ແຕ່ກ່ອນມັນມີພູບ່ອນນີ້ ມັນມີພູຜາບ່ອນນີ້ ເຂົາຂຸດດິນໄປຂາຍເນາະ ເປັນດິນຂອງເຂົາເຈົ້າ ເຫັນບໍ່ ແປນເບິດ. ນັ້ນແຫຼະ ໄປກິນສົ້ມກັນຕໍ່. ນີ້ເນາະທຸກຄົນເນາະ ຢູ່ເຮືອນຂ້ອຍນີ້ບໍ່ໄດ້ລ້ຽງແຕ່ງົວເດ້ ຍັງມີອີກສິ່ງໜຶ່ງທີ່ຂ້ອຍລ້ຽງ ນັ້ນກໍຄືມ້າ. ດຽວພາທຸກຄົນໄປເບິ່ງມ້າ. ບໍ່ໄດ້ຕົວະເດ້ທຸກຄົນ ລ້ຽງອີ່ຫຼີນີ້ ນີ້ ມ້ານີ້ເດ້ ນີ້ ລວຍເກີນ ລ້ຽງມ້າ. ດຽວຫັນກ້ອງຫຼັງກັນແປັບໜຶ່ງ ທຸກຄົນ ລ້ຽງມ້າເດ້ ບໍ່ໄດ້ລ້ຽງແຕ່ງົວເດ້ ໂຄດຟ້ຽວ. ໜ້າ ເທ່ຈັດນະ. What? ນີ້ ບໍ່ກ້າເຂົ້າໃກ້ນະ ຢ້ານມັນເຕະເນາະ ມັນຍັງບໍ່ທັນລຶ້ງເຈົ້າຂອງ. ຕົວະໆ ທຸກຄົນ ບໍ່ແມ່ນມ້າຂ້ອຍ ແຕ່ເປັນມ້າຄົນໃນບ້ານນີ້ແຫຼະ ເຂົາເຈົ້າລ້ຽງມ້າເນາະ ສອງໂຕ. ໂອ້ ອັນນີ້ຍັງນ້ອຍຢູ່ເນາະ ມັນຍັງສ່ຳງົວຢູ່. ໂອເຄ ໄປກ່ອນ ຢ້ານມັນດີດ. ເຖິງຊິບ້ານນອກ ແຕ່ກໍມີມ້າໃຫ້ເບິ່ງເດ້ ໂຄດຟ້ຽວ. ດຽວເຮົາໄປຕຳໝາກຕອງກັນຕໍ່ພຸ້ນ. ນີ້ເນາະ ອຸປະກອນ ດຽວຂ້ອຍຊິເປັນຄົນແບບຕຳໃຫ້ກິນນະ. ເປີດໄຟກ່ອນ. ນີ້ບ້ານໃຄ. ເຮີ້ຍ ຮູ້ໄດ້ຍັງໄງວ່າເປັນດອງ? ອັນນີ້ບ້ານໃຄ? ອັນນີ້ຊິເປັນບ້ານຂອງປ້າເນາະ ເປັນເຮືອນຂອງເອື້ອຍ ປ້າ ແລ້ວກໍນ້ອງສາວ ຢູ່ນຳກັນເບິດ. ເປັນບ້ານເກົ່າ ເປັນບ້ານເກົ່າ ເປັນເຮືອນເກົ່າແຕ່ນ້ອຍພຸ້ນແຫຼະ. ເນີ້ຍ ສະພາບ ບ້ານໆ ບ້ານໆ ທຸກຄົນ. ມາ ຕຳກັນເລີຍຮະ ເຮົາຈະເອົາຄົກໃຫຍ່ເນາະ. ມັນບໍ່ເຫັນເວີຍ. ກະທຽມ ເຫັນບໍ່? ເຫັນ. ເອີ ເຫັນເສີຍ. ໃສ່ຈັກສອງກໍພໍເນາະ. ແຈ່ວເຜັດ ຖ່າຍແຕ່ກ້ອງກໍໄດ້ ເອີຍ ຖ່າຍແຕ່ນີ້ກໍໄດ້. ສຽງກະໂລງໂຄງເຄງ ໂອ້ ບັນຍາກາດດີດີເວີຍ. ດຽວມີໂອກາດອີກ ຂ້ອຍຊິຖ່າຍຄລິບໃຫ້ທຸກຄົນເບິ່ງເລື້ອຍໆເນາະ. ຖ່າຍໃຫ້ແມ່ຕູ້ຢູ່ອາເມລິກາເບິ່ງເນາະ ລາວວ່າລາວມັກເບິ່ງ ລາວຕິດຕາມ GX2 ເນາະ. ຄົນດຽວ. ຄົນດຽວກໍຖ່າຍນະ ຖ່າຍໃຫ້ລາວເບິ່ງ. ອໍ ເຜັດໆ ໜ້ອຍໜຶ່ງນະ. ກໍຢາກໃຫ້ເຂົາຖ່າຍຄລິບຈັ່ງໃດກໍເມັ້ນມາບອກທຸກຄົນ ແຕ່ກໍເຮັດໃຫ້ບໍ່ໄດ້ດອກ. ຖ່າຍຄລິບຕາມອາລົມ ຕາມຟີລ ຕາມແບບຢາກໃຫ້ທຸກຄົນເບິ່ງນະ ທົນເບິ່ງໄປເດີ. ນີ້ໄອເທັມລັບ ເຮົາຊິກິນກັບໝາກຕອງເນາະ ມັນຊິຫອມ. ມັນເອີ້ນວ່າຜັກຂະແຍງເນາະ ຜັກຂະແຍງ ພາສາອັງກິດເອີ້ນວ່າ Perkins Perkins. Yes sir. Alright. ຕຳ ມັນຊິດັງ ມາຕຳລຸ້ມດີກວ່າ. ອູ້ ຫຼາຍວ່ະ. ຄ້າງໄວ້ກ່ອນຕິ. ໂດຍ ມັນຕ້ອງຊີດໄວ້ແລ້ວເນາະ. ເຕໂອ ເຕໂອ ເຕໂອ. ໃສ່ນ້ຳຕານ. ເອີ ຢ່າມັນ ນີ້ທຸກຄົນ ຈັກໜ່ວຍນີ້? ສີ່ ສີ່ ໂອ້ ທັງພໍແລ້ວ ຄືຫຼາຍເດ້ເນາະ. ສົມເດີ ເອົາມາຕອກມາແມ່ ກິນດຽວ. ນີ້ທຸກຄົນ ຝີມື ກິນຫຼາຍໆ ຄົນ ຊິມ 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 ມາແມ່ ຊິມ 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 ມາໂລດ ມາທຸກຄົນ. ເປັນໄງ ຈອກຈ້ອງ. ຕົວໜ່ວຍມັນສຸກ ເອົາບໍ່ສົມມາແລ້ວ ສົມຫຼັບຕາ ປ້າຕົວແລກ ເດັກນ້ອຍ. ບ່າວສະຫວັນຊິມາມື້ນີ້. ສະເປັກ ສົມເວີຍ. ກອບຄັກເດີ ໂອ້ຍ. ເອົາ ເອົາໄດ ເອົາໄໝ? ເອົາໄໝ ເອົາມາເນາະ ເຈັນ ກຳລັງຕົວເຮົາປິ່ນເລີຍ. ກິນ ຕັກເລີຍ ຊວນກູດຽວ ອັນ ມະເຂືອຂາວເຮົາເບິດແລ້ວບັດນະ. ແຕ້ມນ້ອຍ. ນີ້ແຫຼະ ເພິ່ນຢາກອັນນັ້ນເລີຍ ເພິ່ນຢາກມາແລ້ວ. ເອົາ ໃສ່ບ່ວງແມ່ ນີ້ໄດ້ ເອົານີ້ກໍໄດ້ ບອກລົດຊາດເດີ ບໍ່ເຟກເດ້. ບໍ່ເຜັດ ບໍ່ເຄັມ ບໍ່ປ່ຽວ ບໍ່ກິນດີກວ່າ. ເອົາໃໝ່ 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 ເອົາ ເອົາໃໝ່. ບໍ່ປ່ຽວ ບໍ່ເຄັມ ບໍ່ຫວານ ບໍ່ຫວານ ບໍ່ກິນດີກວ່າ. ຮອດໝ່ອງຫົວແລ້ວເນີ້ຍ. ດຽວຊິຊິມເອງ ຊິຣີວິວໃຫ້ທຸກຄົນເບິ່ງເນາະ ຝີມືເປັນຈັ່ງໃດ. ແຊບຄືເກົ່າ ແຊບຄືເກົ່າ ກິນດີກວ່າ ແຊບຄືເກົ່າ ແຊບ ຝີມືຕົວເອງແຊບ. ເປີດຮ້ານໄດ້ເລີຍທຸກຄົນ. ໄມ່ຈິງ ຮ້ານແປງລົດ ຮ້ານແປງລົດ. ກິນຕໍ່ຄັບ. ໂນ ມາແມ່ໂນ ມານີ້ ມາແມ່ໂນ. ບໍ່ເຜັດນະ. ຕັ້ງເດີ ບັກໜຽວນີ້ເດີ. ເອົາບັກເລກມາຢູ່ ແມ່ເອົາໄວ້. ບັດນີ້ໄດ້ນັ່ງສະຫງອກເລີຍ ເອົາຕິ ໄດ້ນັ່ງສະກອກຂ້າງຫຼັງ. ເມຍເພິ່ນບໍ່ໃຫ້ເອົາ. ເມື່ອຍແລ້ວ ນອນ. ໃຫ້ອຸ້ມເມືອເລີຍ ເອົາບັກເຖິກແລ້ວ ຕົວແມ່ ຕົວແມ່ ນັ້ນເນາະ. ກໍໄມ່ຊອບກິນມັນນະ ແນະນຳ ເຂົາຂຸນນະ. ເອົາແນະນຳເລີຍ. ເອີ ນັ່ງເອງເວີຍ. ຖ່າຍ ຖ່າຍ. ເອີ ລູກຊະໂຄດອະ. ລູກປາແຫຼ້ ຫຼານປາແຫຼ້. ດຳ. ເອີ ເອີ້ນລຸງແຫຼະເຈົ້າກະ ລຸງທິບແຫຼະ. ຖ່າຍເລາະເນາະ ມັນກໍເລາະຢູ່ຫັ້ນແຫຼະ. ມັນກໍໃບນີ້. ດິນໄມ້ກໍຍັງຢູ່ເນາະ. ຜັກກະໂຫຼນ ໂຕຍັງຢູ່. ໂຕງາມ. ເອົາໄປແລ້ວ ໜັງປານຄົນ. ເອົາກິນໄໝ? ເລືອດນະ. ເກືອເລືອດບໍ່? ມັນບູດ ກົວເລືອດແມ່ລູກເກີດມາ. ອໍ ໝໍນັ້ນເຕ້ຍເນາະ. ເລືອດຊິແພງແຮງວ່າ. ຖ້າຄົນຊ່ວງນັ້ນບໍ່ຢາກເມືອເລີຍ ຕິດໂລກ ມາເຜົາໂລກ. ກໍຄືລູກທີ່ມັນອອກມາເບິດຢູ່ນີ້ເບິດ ບໍ່ໄດ້ໃຫ້ໃຜ. ສີ່ໂຕ. ມັນມີກີ່ໂຕ? ສາມປະ? ສີ່. ແລ້ວໄປໄຫນສອງ? ໃຫ້ເຂົາ. ສອງ ໄຊນີ້ສອງ. ແມ່ເຂົາບໍ່ຄືໝູ່. ເປັນຫຍັງ? ເປັນຄົນລະໝໍ. ອໍ ແມັກ. ນ້ຳໜອງມາ. ອັນນີ້ເອີ້ນວ່າຍອດໝາກລິ້ນໄມ້ທຸກຄົນ ຍອດອ່ອນມັນ. ເອີ້ນຍອດໝາກລິ້ນຟ້າ. ພາສາໄທຮຽກວ່າໝາກລິ້ນໄມ້. ເປັນຄົນໄທຍັງໄມ່ຮູ້ເລີຍ. ແລ້ວກິນກັບໝາກຕອງເນາະ ມັນກະຊິຂົມໆໜ້ອຍໜຶ່ງ ແລ້ວມັນກະຊິຕັດເນາະ. ລອງເບິ່ງ ກິນກັບສົມໝາກຕອງ. ໂອເຄຢູ່ແລ້ວ. ກິ່ນມາກ່ອນເລີຍ. ຂຸນອະ. ໄຜເລີດແບບເອົາມາກິນກັບ ເອັມ ໄຜເລີດມາແດ່ ຈັກສີ່ຫ້າຍອດ. ອຸ້ຍ ບໍ່ຂົມ. ຕັດສົມເລີຍຈ້ະ. ໄປໜ້ອຍກໍມີແຕ່ແມງວັນເນາະ. ມັນກຳລັງໃຫຍ່ ແມງວັນນະ. ໂອເຄທຸກຄົນ ຄລິບນີ້ບໍ່ມີຫຍັງຫຼາຍເນາະ ກິນສົ້ມໝາກຕອງ ແລ້ວກະເກັບວິວບັນຍາກາດໃຫ້ທຸກຄົນໄດ້ເບິ່ງເນາະ ເພື່ອທຸກຄົນຄິດຮອດສະໄໝເກົ່າໆ. ຂ້ອຍກໍຄິດຮອດເນາະ ສະໄໝເຮັດເພງໃໝ່ໆ ຕອນຍັງນ້ອຍ ພີ່ນ້ອງເອີຍ. ເອົາເປັນວ່າເຈີກັນຄລິບໜ້າທຸກຄົນ ສຳລັບມື້ນີ້ ເອົາ ບໍ່ກິນເປັບຊີບໍ່? ສະບາຍດີ.